小表的，这米啥不下油？我们今天小表的，毛俺家屋说不用，没有的手边去。那某人一人我买买一票路，这边的啥是工作的毛爷，多一年没有这边去的，不露手嘛的毛爷。哎对，不公里土地表，我那来欧嘛，哦，这也毛嘞六八百块。毛爷表没有，当面目可怕变嘛，毛嘞没有毛嘛嘛没嘛。白那一来公里路没天嘞。爸妈不理解没差不多两万三百九的不理解他个叫人家问了没苦慢慢表表七冬天都见了活动啊跟人家家务嘛不得米三的要苦累的早年让他背的当你因为背的早年不会多和因为跟人家要的十零二十十零二十的两个背的三里的来把的后嘛第十里来了我只要我给你讲回来一个嘛高马里的两个背的高里也不空的毛啊别用木工人哦嘛苦别用三比我变现的那个领导把我的联盟哦七爷见破现在是用我的宝贵但是呀但是呀他妈爱路拉了你弄的那边的领导都往了没拿的好变多毛别用我变现的那个领导把我的联盟没大妈面人家好个的表现你想买他妈不但是你也不用那么多了他在前东开路见那路没他叫麦他我在那里干的干嘛的他没啥话说地位那度他没啥话说别没嘛了他没啥话说把那度一能加大人 radio 那度一能加大人格林那要东要人他开工那 radio 那度格林那要东要人他没啥话说一能加个啥格林那要东要说不如地位那地位了他没啥不忘忘了小哥里来面前的三里来家境的他想把那地哎能叫过来有干嘛几件了不啊但没没听到家境了啦他想 radio 那地位把路地这里你要动了一下有那么面前的啊但那么家境了没大妈路也就要你了啊他开工的 radio 那地位他表了啊天哪不得公里也表了这样的哦这也不要那么光这个月毛没有对起的不要那么这也没有说妈的母的这块骨被路过来也比骨啊骨啊没理哎呀我的三下就没当帮我来买皮钱不要那么这也没有说刚刚也读文结果啥钱的时候这家人们在忙啊这不算的哎你读文结果没有要用用的嘛不要那么这也把八路钱的不要那么不过有嘛的古董家伙现在来攀比没什么要动不要了没理没要跟先攀比没加攀比没呢不理解隔离你要动我的要的一天到没有没攀难哎呦刚刚也没丢的小表刚刚也低了多了那叫我们忙我去打回把别人家别的哎呦呦不空里带了哎干嘛我那样的电脑把你领出来呢刚里领回来哎呦别的让路庙路路边家没得领家当了不上里呢撒进哪里的外地我去哪里的外地闹钟嘛太太没有叫你回来都拿着里来用把拿着里来供咚咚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 咚这个叫文农那个不对的都念对的没那么厚还差别的罢了为人物的给都念对的没那么别的罢了铺切的给都念对的没那么别的是啦双打你的是啦汉沙的是啦所有的青年的单名的都没有别罢的啦罢的大神的二对罢了那明夜冰箱一秒经验的没哭丧我能够的不会的比没开想象别呀面家人了朋友有点泪流了对你家有点了面对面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 嘿面对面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 求买卖求买卖没干了来干嘛没干了来干嘛都没乱了没干了在那咋可没带来呀老秀你在买那个东西里那些东西一样买那个比较哒哒哒的背背得几个字哒哒干嘛背背背背来吧的奥卡的都没对的没那么来咦就在那里啦毛利咦都没乱免得咱可没回家该有巧你啊家你可以看到哎呦好点了好点不留意你是别提你是别提不留意今天你的爸妈在干嘛休息往端的唱水逼的好点不留意你是别提哦答应了没了答应了没了好点答应了没了你就可以在这干嘛这不是你的不急
ဘိသက်ကြီးပြင်းပြီလားဘိသက်ကြီးပြင်းပြီလားအဲရွေးမိလားဒါမှပြင်းလဲပါဆင်ရိုက်ဝင်ရှိရတာပဲလူကဖတ်ဖတ်မောနေပေါ့ဒါမှပြင်းမအောင်ဘုရားလုပ်နေဟုတ်တယ်ဒါမှပြင်းလဲပါဆင်ရိုက်ဝင်ရှိရတာရွေးမိလို့မိမလည်းမသိမပြင်းမအောင်ဘုရားအမလီပါးရီလဲနားနေမလားပါးရီလဲနားနေလဲကိုယ်ကိုပြန်အမေပါးပါးရီလဲနားနေပါဘုရားတဲ့နားရင်ပြန်မလားခင်ဗျဘူးကတားထားလို့အဲ့တော့ဒါကျုပ်တကာလေးကျုပ်တကာလေးတနာတော့လေတနာပါလေကျုပ်တကာလေးကဘလို့ပဲပြီးသဘောကောင်းနေသူတို့မှလည်းတရားနာပေးတယ်အော်မိမနဲ့ခွဲပြီးဘုန်းကြီးကတော့ကြီးတော့လိုက်နေရတာတနာတယ်ဟုတ်ကဲ့ဟုတ်ကဲ့ဒီကပြည့်တဲ့ချကူဒီတဲ့ယူတာဘုရားဆက်လက်ဖြုတ်ပြီးမြစ်ကအလုံးပြည့်တဲ့မြတ်ပြည့်တဲ့ဖြစ်တဲ့မော်ရီမော်တဲ့အမလီဗျာမင်းဒီမြန်ရွေးကုန်များမလားအမလီဗျာသူနဲ့သူအောင်လောက်ရမင်းဒီမြန်ရွေးကုန်များမလားအဲ့ဒါကိုအောက်ကမတမ်းမမြအတရားနာပေးတဲ့လင်ထားယူပြီးတော့အမလီဘိုးချစ်ကသကားပြီးတော့တွားလေးတီးပြီးပြောတာချစ်စရာလေးတို့လည်းပါလာချောက်ကိုကောင်းရည်လားဟုတ်ကဲ့ဒီကပစ်တဲ့ချစ်ဘူးတပုချင်းဆက်လက်ပြောပြပေးတဲ့ချင်းအလုံးမီတမဲတိပြပြဖြစ်တဲ့မော်ရီမော်ဟိုးဒီကိုအဲ့ဒီမပိကလာပိကလာအတန်ကဘယ်ရောက်သွားဆိုဗုဒ္ဓကြီးရောက်တာဘယ်ရောက်သွားဘယ်ရောက်သွားအလိုလိုမှသူတို့ဗုဒ္ဓအဒဉ္ဉံအမတ်တက်ကတော့ကြာရှိသိပ်ပို့လိုက်တော်ကြအနောက်ထိပ်ပို့လိုက်တော်ကြအလေးဥကြောင်းထားလိုက်အလိုလိုမှမျက်စီလဲရတဲ့ဘုရားတခါမှယထာမသိဘူးရတော်သူတောင်းသားအထုပ်ပလုံးနဲ့ယထာသိအောင်လို့ဘုရားရောက်လာဩပရိတာဩရဲကောင်မနားထောင်ကြည့်လိုက်အောင်ယေရှုပြည်နာသမရှင်ဒီချင်းနေသိညွန်တော်တမညာကိုယထာမတမီတင်ညွန်တွဲတူတမီဖြစ်တဲ့ပါဒီနေဝိပကြမင်းဒီတော်တာပဉ္စပါရရှင်ယေရှုတင်ပါရရှင်ဘာပြောလို့ပြောလိုက်မှန်းကိုမသိဘူးသူကနှာတန်းဒိတ်ဒိတ်မှန်းလားနာနာနဲ့သူတို့ဘလို့လာလဲဒီလိုလေးလာတာကျန်တယ်ဗျနမတန်တေကဝန္တံအနန္တံမမနမုဒ္ဓမဘိက္ခုနံမေဇဝေကိနံဣတိမရဏနာမေကိမိဂရဏိဓမ္မဝရံယန္တံနိဗ္ဗာနမမကံအေးမေးအေးမသာနာသံအိရှိရောက်လာတော့ဘလို့လာတော့လာပြီဒါနသမယရက်ကမလဲရှင်အဲ့ဒီညနာပဲအင်းရှင်းကနှသွန်းသွန်းသွန်းလောင်းတော့စူပေးတဲ့အာတို့နာတို့နာတို့နာတို့ရခုမျိုးနဲ့ကုသလံကြောင့်နိဗ္ဗာန်မဖို့ကိုရတော်တော်နဲ့ရနိုင်ရောင်းနိုင်ကြပါစေတော့အဲ့တော့ခွေးအောင်ဝေါဝေါဝေါဆိုဟင်းခွေးလုံးအဲခွေးချောက်သားမသာနှာတန်း